ရခိုင်ပြည်အတွင်း စစ်ကောင်စီတပ်ရို့က ဒရုန်းတိနန့် ဗုံးကြဲတိုက်ခိုက်မှုတိ ဆက်လက်လုပ်ဆောင်နေရေအတွက်ကြောင့် ဒေသခံတိ၏ လုံခြုံရေးနန့် ဘဝတိ ထိခိုက်နေရပါရေ။ ကျောက်ဖြူမြို့နယ် သီပုတ်တောင်တိုက်နယ်က ဦးကုန်းကျေးရွာကို ပြီးခရေ မတ်လ 6 ရက်နေ့မှာ စစ်ကောင်စီက ဒရုန်းတိနန့် ဗုံးကြဲချခပြီးကေ အိမ်တိ အများကြီး မီးလောင်ပျက်စီးခရရေလို့ ဒေသခံမမတစ်ယောက်က ပြောပါရေ။ ယွန်မမအသံကို လုံခြုံရေးအရ နရင်းဇရာက အသံအစားထိုး ဖတ်ပြပေးထားပါရေ။ ဒရုန်းနန့် လာပစ်စော်ပါတေ နဖူးက ပြောင်းနေရေအတွက်နန့် ဒီမီးက တဖြည်းဖြည်း ပိုလို့ လောင်ပြီးကေ အိမ် 140 လောက် လက်ရှိအခြေအနေ မီးလောင်လာရေလို့ သိရပါရေ။ ဒေသခံတိက ကျတော့ကေ အရင်တရနာ်က တိုက်ပွဲဖြစ်လကပုံ ထွက်ပြေးစွာတိ ရှိနေလို့ အထိအခိုက်တော့ မရှိပါ။ ဒေသခံတိက ရှိဖို့ဆိုကေ အသက်အန္တရာယ် ထိခိုက်နိုင်ပါရေ။ ဒီပြီးကေ ဦးကုန်းရွာနားမှာလည်း စစ်ကောင်စီဖက်က စစ်သားတိစော် စစ်ကြောင်းထိုးလို့ ရှိနေပါရေ။ ဓညဝတီရေတပ်ဌာနချုပ်အနားမှာ တိုက်ပွဲတိ ဆက်တိုက်ဖြစ်ပွားနေရေအတွက် ဦးကုန်း၊ ကက်သဘျီ၊ ပြတဲ၊ ဖြောက်ချောင်း၊ စည်မော်နန့် ကြက်တိန် စရေ ကျေးရွာပေါင်း 10 ကျော်က ကျေးရွာသားတိလည်း ထွက်ပြေးနေကြရပြီးကေ ကျေးရွာတိကို စစ်ကောင်စီက ဒရုန်းတိ၊ လက်နက်ကြီးတိ၊ ရေတပ်က နေလို့လည်း အမြောက်ကြီးတိ၊ လေယာဉ်တိနန့် ဗုံးကြဲတိုက်ခိုက်စော်တိ ရှိနေပါရေ။ ရွာသားတိစော် တိုက်ပွဲတိကြောင့် အရင်ကပင် စစ်ဘေးရှောင်နေကြရရေအတွက် လူထိခိုက်မှုမရှိဘဲ အိမ်တိရာ ပျက်စီးခရပါရေ။ ယွန်အပြင် ပြီးခရေ မတ်လ 6 ရက်နေ့ကလည်း စစ်တွေမြို့နယ်က ဝါဘိုကျေးရွာကို စစ်ကောင်စီက ဒရုန်းနန့် ဗုံးကြဲချခရေအတွက် အိမ်တိ မီးလောင်ပျက်စီးခရေလို့ ဒေသခံတိက ပြောပါရေ။ ဒေသခံ၏ အသံကို လုံခြုံရေးအရ နရင်းဇရာက အသံအစားထိုး ဖတ်ပြပေးထားပါရေ။ ဝါဘိုတစ်ဖက်ကမ်း ကင်းကုန်းကျင်းရွာက စစ်ကောင်စီစခန်းကနေ ရွာတိကို လက်နက်ကြီးနဲ့ ပစ်နေတယ်။ တိုက်ပွဲဖြစ်စွာတော့ မရှိ၊ တစ်ဖက်သတ် ပစ်နေစွာ။ ဝါဘိုကျေးရွာက ဒေသခံတိစော် အရင်ကပင် စစ်ဘေးရှောင်နေကြရပြီးကေ ပြီးခရေ ဖေဖော်ဝါရီလ 26 ရက်နေ့ကခါလည်း စစ်ကောင်စီလေတပ်က ဗုံးကြဲချခရေအတွက် အိမ် 10 ဆောင်ကျော် မီးလောင်ခပါရေ။ ဝါဘိုကျေးရွာ၏ တစ်ဖက်ကမ်းက ကင်းကုန်းကျင်းရွာမှာ စစ်ကောင်စီ၏ အခိုင်အမာစခန်းတိ တည်ရှိပြီးကေ စစ်သင်တန်းကျောင်း မူဆလင်အပါအဝင် စစ်အင်အား ရာနဲ့ချီ ရှိရေလို့ သိရပါရေ။ ဒေအခြေအနေစော် ဒေသခံတိ လုံခြုံရေးနန့် ဘဝတိကို ဆိုးရွားစွာ ထိခိုက်နေပြီးကေ စိုးရိမ်မှုတိ မြင့်တက်လာနေပါရေ။ စစ်ဘေးဒဏ်နန့် စစ်ကောင်စီ တိုက်ခိုက်မှုတိကြောင့် ဒေသခံတိစော် အိမ်တိ၊ စိုက်ခင်းတိနန့် လူမှုဘဝတိ ဆုံးရှုံးနေရပြီးကေ လူသားချင်းစာနာမှု အကူအညီတိ လိုအပ်နေပါရေ။ အကျွမ်းမင်းနော်ခင်ပါ။